ထဖှဲမုၢ်ခါသယၢ မုၢ်ကနံၤယီၤ ပဆသးလိၤလၢဖျိစထံလၢဒိလၢဖၢ ယမိၢ်အဲၣ်ဒိးသးလိၤဘၣ်နသ့လၢပယၢကီး နည်းပညာခေတ် ကွန်ပျူတာ ရုပ်မြင်သံကြား ရေဒီယို တယ်လီဖုန်း ကင်မရာ စၢမ့ၢ်သ့လၢဖးယီၤ ယမိၢ်အဲၣ်ဒိးသးလိၤဘၣ်နသ့လၢဖျိခီနီၤလီၤ။ အဆိထၢ ယမိၢ်အဲၣ်ဒိးသးလိၤဘၣ်နသ့လၢပယၢကီး ပကိးဝဲဒၣ် နည်းပညာခေတ် နည်းပညာခေတ်နီၤ ပကိးဝဲဒၣ်လၢ ပဖျိဆိခီ ပသ့ၣ်လၢစွါဘိ သ့ၣ်ဘၣ်ပီညါထီၣ် အမ့ၢ်ပကခဒိၣ်စွါဘိ ဘၣ်ခဒိၣ်ဝဲဒၣ် သးအ့ကဲၣ်ပ့သ့ၣ် ပၢ်ကဲၣ်ပ့ဘၣ် သ့ၣ်ဘၣ် ပၢ်အီကဲၣ်ကီးငါသ့ၣ်ပီ သ့ၣ်ဘၣ်ပီညါကဲၣ်လၢညါ သ့ၣ်ဘၣ်ပီညါထးအီထီၣ် သ့ၣ်ဘၣ်ပီညါထီၣ် လၢခဲအံၤခီဖျိနီၤ ကွန်ပျူတာ ကွန်ပျူတာနီၤ ပကိးဝဲဒၣ်လၢဖျိခီ စဲးခိၣ်နူာ် စဲးခိၣ်နူာ်နီၤ ဘၣ်ခဒိၣ်ဝဲဒၣ်ဘိသ့ၣ်လၢစွါဘိ စးအဲကဲၣ်ထၢၣ်စဲး ခးအီကဲၣ်ပ့ခိၣ် စဲးခိၣ် နးအီကဲၣ်ထၢၣ်နူာ် စဲးခိၣ်နူာ်န့ၣ် စဲးခိၣ်နူာ်နီၤ လၢပယၢကီး ကွန်ပျူတာ ရုပ်မြင်သံကြား ရုပ်မြင်သံကြားနီၤ ပကိးလၢဖျိခီ လုၢ်သီၣ်ဂဲဖျီၣ် ဘၣ်ခဒိၣ်ဝဲဒၣ်ဘိသ့ၣ်လၢစွါဘိ လးအူလုၢ် သးအီကဲၣ်လၢငါသ့ၣ်သီ လုၢ်သီ ဂးကဲၣ်ကီးငါသ့ၣ်ဂဲ လုၢ်သီၣ်ဂဲ ဖျးအီကဲၣ်ပ့ငါသ့ၣ်ဖျီၣ် လုၢ်သီၣ်ဂဲဖျီၣ် ရုပ်မြင်သံကြား လၢခဲအံၤခီဖျိနီၤ ရေဒီယို ရေဒီယိုနီၤ ပကိးလၢဖျိခီ လၢၣ်ခွ့လုၢ် န့ၣ် ဘၣ်ခဒိၣ်ဝဲဒၣ် လးကဲၣ်လၢငါသ့ၣ်လၢၣ် ခွးအ့ကဲၣ်ကီးခွ့ လၢၣ်ခွ့ လးအူလုၢ် လၢၣ်ခွ့လုၢ် လၢပယၢကီးနီၤ ရေဒီယို လၢခဲအံၤခီဖျိနီၤ တယ်လီဖုန်း တယ်လီဖုန်းနီၤ ပကိးဝဲဒၣ်လၢဖျိခီ ခွ့ဒီးနး ဘၣ်ခဒိၣ်ဝဲဒၣ် ခွးအ့ကဲၣ်ကီးခွ့ ဒးအီကဲၣ်ပ့ဒီး ခွ့ဒီး နးအါနး ခွ့ဒီးနး န့ၣ် လၢပယၢကီး တယ်လီဖုန်း လၢခဲအံၤထၢခီဖျိနီၤ ကင်မရာ ကင်မရာနီၤ ပကိးလၢဖျိခီ စဒူးစဂၢ န့ၣ် စဒူးစဂၢနီၤ ဘၣ်ခဒိၣ်ဝဲဒၣ် စးအၢစၢ ဒးအီကဲၣ်ပ့ဒူ စဒူး စးအၢစၢ စဒူးစၢ ဂးကဲၣ်ကီးငါသ့ၣ်ဂၢ စဒူးစဂၢ န့ၣ် စဒူးစဂၢနီၤ လၢပယၢကီး ကင်မရာ တၢ်ဝဲတံၤသၢဖျိမုၢ်သယၢ မုၢ်ကနံၤယီၤ ပဆသးလိၤလၢဖျိနီၤ ပကပထၢဒၣ်အလၢထံယီၤဂီၤ လၢခဲအံၤမုၢ်နွံမး ပကဒၣ်ဃီထဲလိာ်သးလၢ ဆသးလိၤလၢဖျိစထံလၢဒိလၢဖၢယဲန့ၣ်။